မင်္ဂလာပါသင်ခန်းစာအတစ်အဆမယ်နော်ဒီနေ့သင်ခန်းစာရဲ့ရည်ချက်ကတော့အကြောင်းအရင်းတူတာတွေရွေးဖို့ရယ်နောက်ပြီးတော့ကွက်လပ်ဖြည့်တတ်ဖို့ရယ်ပြီးတော့အကြောင်းအရင်းတဲ့အချက်လက်တွေကိုရှာတတ်ဖို့ဖြစ်ပါတယ်မေကွန်းပုံစံကတော့နောက်ထပ်မေကွန်းပုံစံတခုလည်းရှိပါတယ်ဒါလည်းဆိုတော့စကားပြောတဲ့အကြောင်းအရင်းထဲကနေတူတာတွေကိုရွေးချယ်ခြင်းဖြစ်ပါတယ်နောက်ပြီးတော့အဖက်မေကွန်းတွေကကြတော့ကွက်လပ်ဖြည့်တာလည်းရှိမယ်တူတာရွေးတာလည်းရှိမယ်ပြီးတော့အကြောင်းအရင်းထဲကနေသိနိုင်တာကိုကိုယ်ကပြန်ပြီးတော့ရှာဖွေတာတွေလည်းပါဝင်มาဖြစ်ပါတယ်ဖြည့်ကြည့်ကြရအောင်နော် 보통 요리 하다, 선물, 티셔츠, 몸이 안 좋다, 괜찮다, 회의실 다 하다. 17번 민수 씨는 보통 저녁을 집에서 먹어요? 네, 요리하는 걸 좋아해서, 만들어서 먹어요. 수미 씨는요? 저는 요리를 잘 못해요. 그래서 밖에서 자주 먹어요. 밥요덟에 매일리가 이제 별에 리야 밥여덟에 민수 씨는 보통 저녁을 집에서 먹어요 로사비로 빌어라 메일리아 바빌레으로 민수 씨가 아래 보통 야 앞이 저녁은 야 사리고 집에서 먹어요 에이마사라 래 메일리아 미어여자리 앞이래 데 요리하는 걸 좋아해서 요리하는 걸 좋아해서 흰 채야라 오자이로 만들어서 먹어요 채비어 사래로 비어 사래, 사래. 채비어 사래 수미 씨는요. 수미가 요서이요 자리에 앞뒤 미비한맹리 앞뒤 저는 요리를 잘 못해요. 쯧 화가 흰땡못묻 저는 요리를 잘 못해요. 못해요. 물로다보잘 못해요. 건강 물러다 보쯧 화가 러래 흰니고 건강 물 찾아 보 그래서 자작물로 밖에서 자주 먹어요. 밖에서 자주 먹어요. 아 비인화 자 하나 사바 이래. 다디오어래 짱이야 보. 너. 이러. អបរបស់ណ่าថောင်းពីរោដោះមលទឹកកោទេហាននៃស្កកវយឯចောင်းយ៉ាស្កកវយឯចောင်းយ៉ាណេឌូតោយឿយាមស្កកវយកោរអគុទូរោပြောទោដែរឯតៃបោះเนาะស្កកវយឯចောင်းយ៉ាកឯចောင်းយ៉ាណេឌូតោយឿបាតែអីរោណាំ1កោជីជីអោយោចាណឹងយោរីរចារ៉មនីណូပြောដែរមេងលីកាហ៊ីឆេតាកោនេដែរបាပြောថាលែឆាមិនទេអង្គអ៊ុំឆាដែរមិនលូပြောដែរឆាហំនីណូ เนาะแมงเล่กาฮิงโกกังๆแช่ตะเดยอจานึนโยรีรึจารับนิดาลอ벼레ตเวจาวม้าเดนัมเมนิกายอจานึนโยรีรึจาจูฮัมนิดาแมงเล่กาฮิงโกจาจูฮัมนิดามัจาคนาแชซาเดเดฮิงโกมัจาคนาแช่เดดิมาพาบยอลาเลมัจาคนาอพีมมาซาเดพาแกซอจาจูอพีมมามัจาคนาซาเดซอรอดิกังกาฮิงโกมัจาคนาแช่เดลอบยอเรตเวจาวทาเลม้าเดนารึกุกา 남자는요즘밥을잘못먹습니다.여자애가ခုတလော밥을잘못먹습니다.밥을텀င်း고모못먹습니다.မစားနိုင်မှု텀င်းမစားနိုင်မှု잘못먹습니다.တင်းမစားနိုင်မှု텀င်းကိုကောင်းကောင်းမစားနိုင်မှု여자애가ခုတလော텀င်းကောင်းကောင်းမစားနိုင်မှုတဲ့အဲ့လိုပါလားသူကဟင်း채တာကိုကြိုက်လို့ချက်ပြီးတော့စားတယ်လို့ပါတယ်ဆိုတော့ဒါလည်းမဟုတ်ဘူးပေါ့เนาะ 남자는 보통에 네, 여자리가 앞이야 앞이 집에서 저녁을 먹습니다. 에이마냐자사래. 여자리 앞이야 앞이래. 네. 여자리가 앞이야 앞이 에이마사래. 허드밀라. 야자하고 에이마사래서 어디 so, 가면 하나 봐. ဟုတ်တယ်နော်ဟင်းချေရတာကိုကြိုက်လို့သူကချက်စားရတဲ့အများဖြစ်ညစာကိုအိမ်မှာစားသလားလို့မိန်းကလေးကမေးတော့သူကဗာနဲ့ဖြေလဲမဲလို့ဖြေတယ်ဆိုတော့ဒီကောင်ကမှန်တာပေါ့မဲလို့ဖြေထားတဲ့အတွက်ကြောင့်မို့လို့အဖြေကနံပါတ်၄ဖြစ်ပါတယ်အဖြေကနံပါတ်၄เนาะအဲ့တော့နားထောင်လိုက်တဲ့အကြောင်းအရာ당물듣고대화내용나랑하လိုက်တဲ့စကားပြော대화ဆိုတာအပြန်အလှန်ပြောတဲ့စကားရဲ့အကြောင်းအရာနဲ့둘다를유의층ဖြစ်ပါတယ်အဲ့တော့နောက်တစ်ပုဒ်ဆက်ပြီးနားထောင်ကြည့်ကြအောင်18번 저 어머니 선물을 좀 사려고 하는데요. 이 티셔츠는 어떠세요? 예쁘네요. 그걸로 주세요. 얼마예요? 3만 원입니다. 리버가 바벼 달래. 저어머니선물로좀사려고하는데요.저라가디자인스카프တစ်ချပ်အဲ့လိုမျိုးဟိုစကားအဆပြုတ်လိုက်တာပေါ့နော်။ဟိုလေဟို어머니선물매에트လက်ဆောင်어머니선물을좀တစိလောက်နည်းနည်းလောက် 사려고하는데요.러프웨보넣니바데.아미드뢰랏쌍웨보넣니바데.여자애리가ပြောတော့메인글이야ဈေးရောက်နေသူဖြစ်မှာပေါ.이티셔츠는어떠세요?이티셔츠.ဒီ டி ရှတ်က어떠세요?블루닐래.အဲ디디့တော့메인글이의여자애리가ပြောတယ်.ဒီ டி ရှတ်ကဘလူး닐래တဲ့။နော်.여자애리가예쁘네요.ຫຼ້າသားပဲ.နော်.သဘောကျတယ်ပေါ့အင်းကြီးကို.နော်.ခ구걸로주세요.အဲ့라리 पे ပါ.အဲ့라 पे ပါဆိုကျမတို့စကားမြန်မာစကားနဲ့ဘလိုပြောလဲ?အဲ့တာ ပေးပါလို့ပြော။သူတို့ကအဲ့ဒါဖြင့်ပေးပါရိုးလေးထည့်ပြောရတယ်။ခူကိုလို့주세요။အဲ့ဒါလေးပေးပါ올마예요.블락을에디로လေး맞다နော်။블락을래ဆိုတော့메인글이하ပြောတယ်. 3만원이에요.똥똥마데.ဒါသူတို့ပြောထားတဲ့အကြောင်း이야။메군10 134မယွေခင်ကျွန်တော်တို့메군강조점면면기억하မယ်နော်။ 하음을듣고바로나타오뻬화내용어ပြန်한색아표의어장야네같은것을고르십시오.두다오유외배야면서로유지지지야오.넘버1가보여대여자는옷을입어봤습니다.메잉리가인지고욋지케대.메잉리가인뇨욋지케대.아디인이가네라이므라떠므라욋지대버.너입어봤습니다.욋지케대.메잉리가욋지라이라.메잉리가바이래쇠양네두.여자가리야아미드외낯상라워래두서로 တာဝတ်ကြည့်တယ်လို့ပြောတဲ့အတွက်ကြောက်မှာတယ်နံပါတ်1က남자는3만원을받았습니다.여자애리가3000원을럭칸야시데.여자애리가3000원럭칸야시더라여러분.여자애리가3000원을세약네도베야마버.ဟုတ်တယ်ဟုတ်ဒီနေရာမှာကျမတို့က나 ठा ောင်ပြီးရင်짜가디လို့ပြောတယ်.마가디လို့ပြောတယ်ဆိုတာကိုเนเนလေးအစလေးတလုံးစာနှလုံးစာရင်းပတ်ထားဖို့လိုတယ်.မဟုတ်ရင်ကျိုးရယ်.နံပါတ်3က남자는티셔츠를사려고합니다.아래여자애리가티셔츠를사려고합니다.아래왜ဖို့လုံးနေတယ်. 여자가아꾸티셔츠고웨포လုတ်နေတယ်ဟုတ်တယ်မလားသူအခုအာဒါလေးလှတယ်အဲ့ဒါပေးပါဘယ်လောက်လဲပြောနေတယ်ဆက်ဒါသူ웨포လုတ်နေတာဖြစ်တဲ့အတွက်ကြောင့်ဒီကောင်ကမှန်တယ်လို့ထင်ပါတယ်နံပါတ်၄ကကြတော့여자는남자에게선물로합니다메잉리가여자리를လက်ဆောင်베နေ다ဟုတ်လား메잉리가쇠향나여자리가라웨다ဆိုတော့ဒီကောင်ကလည်းမှားတယ်အဲ့တော့အဖြေကဘလောက်ဖြစ်မလဲနံပါတ်3ဖြစ်ပါတယ်အဖြေကနံပါတ်3ဖြစ်ပါတယ်နောက်တစ်ပုထားထင်မယ်19번 수미 씨, 어제는 왜 학교에 안 왔어요? 몸이 안 좋아서 집에 있었어요. 그랬어요? 지금은 괜찮아요? 네, 푹 쉬어서 이제 괜찮아요. 들어가 봐벨래 수미 씨 어제는 왜 학교에 안 왔어요 수미 어제는 미롱아 바자오장우 라라래 왜 학교에 안 왔어요 래 맹리 야 피래 너 몸이 안 좋아서 몸이 안 좋아서 말래니마강로 카나고가 막강로 니마강로 집에 있었어요 에이 마 니니 개 말해 니마강로이마 니니라 그랬어요 어 허우라 니 가게에서 밀어 발래 미래 그랬어요 네 미래 허우라. ทีนี้เกยสะอคูเกยสะสรยกระเดยอเนี่ยมีมาบ่เนาะกระเดยอဟုတ်ล่ะ지금은괜찮아요아쿠요따따했လားหึอคู요따따했လား지금은괜찮아요สรเมงเลยาပြောတယ် ને 푸쉬어서푸อะเนเน쳇쳇อะกงกง삐삐워워쉬어서나라이드애ดั่วจาวอี제괜찮아요อคูတေ네ာ다다့နေကေ다다ာင်းပါ बी 따따ပါ बी เนาะอคูတော့따따သွားပါ बी လို့ပြောတယ်အဲ့တော့မေကောင်းကောင်းဆင်ရပါလေ 대화내용과같은것.제가배워서아우야네투다오유외야면서라짓지야오.넘버1가보여래.남자는오늘집에서쉽니다.여자래야디니အိမ်မှာ나매.여자래야디니အိမ်မှာနာမယ်တဲ့여러분.여자래이가장와라로맹글이오메니르어장이야.ဟုတ်다.ဟုတ်.အဲ့တော့디하이야မမှန်မှုပေါ့.남자는이 어제많이아팠습니다.여자리가몇일동안은양파게래.알아?어,따아พะเนเคเร버เนาะ.많이아팠습니다.홀라.보통피아라래.여다부.맹글이가피아라서라.다래모허.떰어เนาะ.나도쿠와여자는오늘몸이안좋습니다.맹글이가디니님강무.เนาะ.맹글이가디니님강나라.머니가님강나라.เนาะ.디니를ပြော래ตั่วจอม몰로.투가아꾸ပြောနေတာ머니야จอมပြောနေတာ서로다래모허우.เนาะ.

조금 전에 다 했습니다. 그럼 지금 회의 시작할까요? 네. 회의실로 가겠습니다. 봐여 둬라. 메인가사 <뭐로> 보여. 민수 씨, 회의 준비 다 했어요? 회의 준비 다 했어요. 회의? 아로 시위 준비 빈스무. 다+ 했어요. 다 하다 해서라 비싸고 나와 별아. 아라 씨오에빈세무에 비비라 회의 준비 다 했어요. 로 맹리야 미래 여자리야 별에 네 조금 전에 다 했습니다. 네 조금 전에+ 조금 전에 써라 써나롱아 코나롱아래 코나리리 다 했습니다. 비도와 비나 조금 전에 다 했습니다. 코나리린 비도와 바비 그럼 다소이 회의 지금 회의 시작할까요 지금. 회시작할까요?아그시외사자므라.알아?비행기물에비비서라메인글이야봐요.다소에그시외사자므라.여자애들이야말벌래.네.회실로가겠습니다.혹에시외칸을놔켜봐매.เนาะ.시외칸을놔켜봐매라고요.그래서강선짓자고대화내용과같은것.디어편한자가벼의아장이야네투다오유외봐매래.그래서 여자리아요.별래.나한테회의에못갑니다.여자리아.아시웨우못도와나이부데.여자리아아시웨우못도와나이훈라.바별래.허게아시웨칸고라케바메로요.별래.디마가모깜니다못도와나이훈로별래드저.마라보.하되나.넘메닉가여자는회의는늦게할겁니다.맹리가아시웨우고나오자마롯레이메.늦게.나오자마롯메.바별라래. 아속후시위사자ม라아쿠아시위사자ม라지금회의시작할까요로맹글이가ပြောထားတယ်အဲ့တော့ नुक 케ဆိုတဲ့စကားလုံးကြောင့်မလို့ဒီအပုတ်ကလည်းမှားသွားပြန်တော့ပေါ့နော်နံပါတ်၃ကြကြအောင်남자는역자리가되지근부터회의준비를합니다아쿠가사ပြီးတော့지근부터회의준비시위도병신무들이လုပ်เลย미아쿠가사ပြီးပြန်တော့မှာ아쿠가사ပြီးပြန်တော့မှာ봐봐လေ 조금전에다했습니다라고벼다해.ခုနလေးရတဲ့အကုန်ပြီးသွားပြီလို့ပြောထားတာလေ။ဆိုတော့အခုမှစမယ်ချိန်က부터လို့ပြောတဲ့အတွက်ကြောင့်မှားတယ်သူလဲ။ဟုတ်တယ်နော်။အဲ့တော့လေးဥကြည့်ကြအောင်။မိန်ကလေးကယောက်ျားကလည်း남자와같이မိန်ကလေးကယောက်ျားလေးနဲ့အတူတူ해요르할겁니다.씨웨을롯레이မယ်။씨웨을롯레이မယ်မိန်ကလေးကယောက်ျားလေးနဲ့အတူတူ씨웨을롯레이မယ်ဆိုတော့တောင်းလိုက်ကြရင်အခု씨웨사မလားဟုတ်ကျွန်တော်လာခဲ့ပါမယ်ဆိုတော့바이လည်းအဖြစ်ကနံပါတ်လေးဖြစ်ရမှာပေါ့။ 21번 오랜만에 미술관에 오니까 좋네요. 같이 와줘서 고마워요. 아니에요. 저도 오고 싶었어요. 그런데 혹시 그림을 배운 적이 있어요. 그림을 잘 아는 것 같아서요. 아니요. 그림을 좋아해서 평소에 많이 봐요. 바벼 달래 맹리가 별래 오랜만에 미술관에 오니까 미술관에 오니까 아그 미술관 쓰라 누비냐 라야 고 အဲ့တော့သူရဲ့အရှင်းမှာ오데만네ဆိုတာပါတယ်오데만네ကပါလဲအနောက်ကလှုပ်ရှားမှုကိုမလုပ်ရတာကြာပြီအခုမှပြန်လုပ်ရတာဆိုတဲ့အဓိပ္ပာယ်ဖြစ်ပါတယ်အဲ့တော့မလာတာကြာပြီဖြစ်တဲ့မရောက်တာကြာပြီဖြစ်တဲ့ပြခန်းကိုလာရတာသူနေရောင်းကောင်းလိုက်တာဟောတဘောကြတယ်ပေါ့เนาะပြီးတော့같이와줘서같이와줘서အတူတူလိုက်လာပေးလို့အ포လုပ်ပေးလို့เนาะအတူလာပေးလို့고마워요 Jesus 님ပါတယ်ဒါလေးချက်ထားမယ်နော်같이와줘서 알아여자애가말을걸래아녀요뭐허다저도오고싶었어요.저는래라친니다봐.너뭐허다?저는래라친니다봐.그런데혹시자네는홀리그림을배운적이있어요?알아혹시스라가고옛아틴을보여적한마고아틴아되밋메제하고고고란래되밋메제하고소인애이아틴의셴마혹시소라오테데.님마로도티단이테보여자면쉽바오. ပချီကားပချီကိုသင်ယူဖူးသလား?배우은적이있어요.သင်ယူဖူးသလား?그림을배운적이있어요.ပချီကားတွေသင်ယူဖူးလား?다네လေပချီကားတွေသင်ယူဖူးလား?ကိုယ့်ရဲ့အထင်ကိုကိုကမသိမချာလေးနဲ့មေးတာပေါ့။ဟွန်း။그림을잘아는거같아서요.ပချီကိုကောင်းကောင်းနားလည်တယ်လို့ထင်네။เนาะပချီကိုဒီလိုကြည့်ရတာပချီအကြောင်းတော်တော်နားလည်တယ်လို့ထင်တယ်ပေါ့။အဲ့တော့ပချီကိုကောင်းကောင်းနားလည်တယ်လို့ထင်လို့ပါ။ဆိုတော့ 여자리야 아니요. 뭐하바우 그림을 좋아해서 뭐지가리오 짜기네 딸이러자 평소에 많이 봐요. 뭐만 챙이 말래. 뭐 자그나 집시대 뭐. 아니 뭐 집시대래자, 뭐지장 띠니라니마뭐. 아이러디한에 빠따 비러 대화 내용과 같은 것. 제가 보여의 에장이 안에 들어 유지야. 남자 제가 별에 남자는 그림을 배우고 있습니다. 여자리야 뭐지가리오 띠니래. ယောက်သားလေးကဗချီကားတွေကိုသင်ယူနေတယ်တဲ့ဟုတ်လားမပအောင်နော် तू आ ចៃလို့မကြခဏကြည်တာပဲရှိတာเนาะအဲ့လိုနဲ့နံပါတ်၁မဟုတ်ဘူးနံပါတ်၂ကယော자는요즘미술관에자주갑니다.맹글리가요즘အခုတလော미술관อนุပြညာလက်야ပြခန်းကိုမကြခဏသွားတယ်။ပြခန်းတွေကိုမကြခဏသွားတယ်ဒီမှာ봐ပါလေ오랜만에몰라라짜비လို့ပြောတာ몰라야라짜비အခုမှ라하다껴နေတာဟုတ်တယ်မလားအဲ့တော့ဒီနေရာမှာ자주လို့ပြောတဲ့အတွက်ကြောင့် มาละเนาะตะဖို့ကြည့်ကြအောင်ယောက်ျားလေးကတဲ့그림보는것을좋아합니다.သူ가레오찌야라오짜ိုက်တယ်.ယောက်ျားလေးကဗဂျီကာလေးကို찌야ရတာကြိုက်တယ်။ဘာပြောလဲ?그림을좋아해서르벼라တော့타이ယာမှန်နေတာပေါ့။เนาะမှန်တယ်လေ။နောက်ဆုံးတစ်ဖို့ကြည့်မယ်။여자는지금미술관에가고있습니다.메잉글리가အခုအနုပညာပြခန်းကိုသွားနေတယ်။သွားနေတယ်လမ်းပေါ့အပြင်မှာသွားနေတယ်။အဲ့ဒီကိုသွားနေတယ်ဆိုတော့အမှန်တော့တော့ဘာလဲ?ရောက်လာပြီ။ရောက်လာပြီးတော့ပြောနေတာဖြစ်တဲ့အတွက်ကြောင့် 다이야မဟုတ်လို့ဆိုတော့ဖျက်ကနံပါတ်ဘယ်လောက်ဖြစ်မလဲဖျက်ကနံပါတ်3ဖြစ်ပါလားလေ့ကျင်ကလာထချင်းကြကြအောင်준비다했어요다했어요삐비라삐비라ဘလိုပြောလဲ끝냈어요လို့ပြောရင်แน่ๆလေးမຫຼတာဘောเนาะ다했어요다했어요삐비라အဲ့တော့준비ပြင်ဆင်မှုတွေပြင်ဆင်မှုတွေကုန်ပြီလားအဆင်သင့်ဖြစ်ပြီလားဘလိုပြောလဲအပြင်ဆင်မှု삐비라ဆိုတော့အဆင်သင့်ဖြစ်ပြီလားဗောเนาะ다했어요준비다했어요 집에있어요.아 no ,이마,이마ရှိတယ်။ငါအိမ်မှာရှိတယ်၊အိမ်မှာနေနေတယ်။ဘလိုတော့လဲ?집에있어요. ਨੇ တော့လဲ있어요.ပြီးတော့그걸로주세요.그걸로주세요.အဲဒါလေးပေးပါလို့ပြောတဲ့အခါကျရင်မြန်မာမှာအဲဒါလေးနဲ့ပေးပါနဲ့ဈေးတန်းမှာ네오못တယ်။ဒါပေမဲ့ကိုရီးယားဘာသာနဲ့그걸로주세요.လို့ဆိုတာလေးကိုထည့်တယ်ဆိုတော့လေမှတ်ထားပေးမယ်။အဲ့တော့ဒီအထုံးလေးတွေ다했어요.있어요.그걸로주세요.ဆိုတာလေးကိုမှတ်ထားမယ်။เนาะအဲ့ဒါဆိုအဖက်မေကုန်းနေဆက်ပြီးတော့ကြကြည့်ရအောင်။ 연예인, 의미하다, 단맛을 내다, 설탕, 첫 번째, 돌, 단풍, 사계절 아빠, 미군이 빌지요. 다음을 읽고 아빠로, 팝빠비로 물음에 답하십시오. 미군이 하고 비바, 아빠로, 팝빠비로 미군이 하고 비바, 파지지요. 설탕은 단맛을 낼때아이런 설탕 다자 번어 다자가래 단맛을 내다 단맛을 내다 소라 초야다고 톡베라เ 내다 소라 너머로 톡다 몰라 초야다고 톡때가마사용합니다래 어통비바래 단맛을 낼때 초야다고 톡때가마 어통비바래 바오에 다자를 동마래 음식을 오래 먹고 싶을 때 အစားအသောက်တွေကိုအချာအကြီးစားချင်တဲ့အခါအချာကြီးစားချင်တယ်ဆိုတာကအချာကြီးထားချင်တာကိုပြောတာเนาะအစားအသောက်တွေကိုအချာအကြီးထားချင်တဲ့အခါမှာ우리죄고오래먹고싶을때사용하기도합니다.떠는애칸래싶바데.그리고떠나မျိုး래싶바데보เนาะ.다른မျိုး래ရှိ대ဆိုရင်키도합니다고떠네เนาะ.사용하기도합니다.떠나မျိုး래싶바데.그런데다비매설탕은더자스라 음식을할때만싸다우넣을때에카리마베신는것은아닙니다.떡나뭐ဟုတ <음> ်ပါ우.대자소라아싸다우띠챰뵤우때에카마뵤우롸때에카마베어통뵤다뭐ဟုတ်ပါ우대.고병개물과함께빵오레마예네어뚜두설탕을넣으며다자우테라이인네.고츨오레볼수있습니다.리빵자지지니나이네소라바래.빵고아자지타러요야바래대.나우삐러오스빨때 오셔댈에칸마인지오셔댈에칸마설탕을넣으면더자우테메소이인데하얀색오시디어퓨양인지들이가더깨끗해지고보위로딴신라삐러설탕과레몬을같이넣으면더잔에담이오디오두두테메소이인데오시부드러워집니다인지가누냐라래인지아따리들이코틴미니러버네누냐라바데တဲ့ 요리한 후에, 흰이 바리, 채비도 아래 가마, 손을 꿰래 레고 꿰래로 마버너, 비어 컵을 닦을 때, 컵, 콧대고, 딸출에 가마, 컵을 닦을 때, 사용할 수도 있습니다. 똥 놀래, 야바레, 사용할 수도 있습니다. 롤래 야바레, ဟင်းချက်ပြီးတဲ့အခါမှာလက်ကိုကွတ်လက်လှုပ်တဲ့အခါပြီးတော့ခွက်တွေကိုတိုက်ချွတ်တဲ့အခါမှာသုံးလို့လည်းရပါတယ်တဲ့အဲ့တော့ကွတ်လက်ကဖြစ်ရမှာပေါ့မိကွန်းဖတ်ကြည့်ကြအောင်기억에들어갈가래고ဝင်ရောက်매알마즈말만간의즈가를휘봐가래ဝင်ရောက်매만간တဲ့즈가서တော့찌지အောင်가가디마ရှိတယ်가가디마ရှိတယ်ကွတ်လက်ဆိုရင်ညီမတို့အမြဲတမ်းပါလုပ်ရအောင်လဲအရှိတဲ့အနောက်တည်ကြည့်ရမယ်နော်ဒီကွတ်လက်ရဲ့အရှိကိုကြည့်တော့ဟင်းချက်ပြီးတဲ့နောက်မှာလက်ကိုကွတ်လက်လှုပ်မယ် ခွောက်ကိုတိုက်ချွတ်တဲ့အခါမှာအသုံးပြုလို့ရတယ်ဆိုကြည့်ကြကြအောင်ရှှဆောဆဆေးပြီးတော့အဲ့တော့လက်ကိုဆေးပြီးတော့ဖြစ်မလားလက်ကိုဆေးပြီးမဲ့ဖြစ်မလားလက်ကိုဆေးတာပဲဖြစ်ဖြစ်ဖြစ်မလားလက်ကိုဆေးတော့ဖြစ်မလားဘာဖြစ်မလဲဟင်းချက်ပြီးလို့လက်ကိုဆေးတာပဲဖြစ်ဖြစ်ခွတ်တွေကိုတိုက်ချွတ်တဲ့ခါတွေမှာသုံးလို့လည်းရပါတယ်ဆိုရင်အရှင်းပြင်မှာပေါ့เนาะအဲ့တော့ကော်နာကော်နာဆိုတာဒီဟာလောက်တာပဲဖြစ်ဖြစ်ဟိုဟာလောက်တာပဲဖြစ်ဖြစ်လို့ပြောတဲ့အခါကြာအဲ့တော့ ထည့်ထားပြတဲ့အခါမှာလက်ဆေးတာပဲဖြစ်ဖြစ်ဒါမှမဟုတ်ရင်ပကံခွက်ရောက်တွေကိုဆေးကြောသုတ်တင်တဲ့အခါမှာဆေးကြောသန့်စင်တဲ့ခါဒီမှာတုံးလို့ရပါတယ်ဆိုရင်ရှစ်ကော်နာကိုထည့်တာကဒီကွက်လမှာထည့်တာကအဆင်ပြေတာပေါ့နော်ရှစ်ကော်နာကိုထည့်တာအဆင်ပြေတယ်နောက်ဘောကြည့်ကြည့်ရအောင်ဒီ글의내용과같은것을고르십시오디사바이의어장야네뚜다오쥐어야네어장야네뚜다오쥐어야မယ်소러탕을넣은음식은빨리먹어야합니다바벼야လေ덩자ထည့်ထားတဲ့အစာအစာနော် အစားအသောက်တွေသောရ탕을넣은음식자다자텟အားရဲ့အစားအသောက်တွေကမည်လျံ먹어야합니다။မည်လျံစားရမယ်။မည်လျံစားရမယ်ဆိုတာပြောချင်တာလေ။အထားမခံဘူး၊တိုးလွယ်တယ်လို့ဆိုတဲ့အသေးပဲ။ဒီမှာသူပြောထားတယ်။오레먹을수있습니다လို့ပြောထားတယ်နော်။အဲ့တော့ဒါက오레먹고싶을때짜지싸ခြင်းတဲ့အခါမှာတကြားထဲရမယ်လို့ပြောထားတယ်။ဒီနံပါတ်၁ကပြောတာကကြားထဲလိုက်ရင်မည်လျံစားမှဖြစ်မယ်လို့ပြောတော့မှာတာပေါ့။ နော်ကိုရီးယားမှတ်တော်ရွေးရမယ်ဆိုနံပါတ်1ကိုစဖတ်ကြအောင်ကိုပျောငဲ설탕을넣으면빵오레오더자우태라이မယ်ဆိုရင်고치오래삽니다.ဒီ빵ကအကြကြီးနေတယ်.삽니다.오래삽니다.အသက်ရှည်တာကိုပြောတာ.오래삽니다.အဲတော့빵ကအသက်ရှည်သွားမယ်တဲ့။ဟုတ်လား။ဟုတ်တယ်နော်။빵ဟိုအကြကြီးကြီးနိုင်တယ်လို့သူပြောထားတယ်။ဒီမှာအကြကြီးကြီးနိုင်တယ်လို့ပြောထားတယ်ဆိုတော့မှန်နေပြီ။နံပါတ်1ကဖြစ်နိုင်ပါတယ်။နံပါတ်3ကိုဆက်ပြီးတော့ဖတ်ကြည့်မယ်။နံပါတ်3က 하얀옷을빨때앞유황인이고셔풋때에카셔풋때에카설탕을넣으면좋지않습니다.덩자태이면안고.인이앞유고앞유고셔풋때에카덩자태이면안고서또막바보여하래.덩자태려인앞유가뽑히고탄신도와래이러고보여하래서저디강은하래.마라봐.넘버3아.เนาะ넘버3아마래.넘버4빨래할때우셔때에카레몬과설탕을함께쓰면안됩니다.딴비오디네 တရားဟိုအတူတူသုံးရင်မဖြစ်ဘူးမသုံးရဘူးလို့ပြောတယ်ဆိုတော့ဒီမှာဘာပြောထားလဲသုံးရင်အင်ဂျင်ကနူးညံ့လာမယ်လို့ပြောထားတယ်မသုံးရဘူးဆိုတော့မပါဘူးဆိုတော့ဒါလည်းမှားတယ်အဲ့တော့ဖြင်မှားဘယ်လောက်ဖြင်မလဲဟင်ဖြင်မှားနံပါတ်1ဖြစ်မှာပေါ့ဘန်းဦးတဲမှာတရားဟိုပါတွဲပြီးထည့်ထားမှာဆိုရင်ဒီဘန်းကအသက်ရှိတယ်ဖြစ်မှာပေါ့ဖြင်ကနံပါတ်2ဖြစ်ပါတယ်ရပြီနော်ဘီကွန်ခေါင်းစဉ်အရင်ဖတ်ကြရအောင် 다음을 읽고 울음에 답하십시오. 아 바로 고파비로 미고미하고피바라소인제 바로 나빠 비하마보 짱이야 지지야 한국에서는 꼬리야 마라 아이의 첫 번째 생일 아이 클리의 첫 번째 빨 마우성 생일 어 생일사 모이네 읍여라 모이네 읍의 돌이라고 합니다. 이라고 합니다. 소라 바이레 로커 바레 로벼라 돌로 커 바레. 도래는 뒤 모인의 말어 아이가 물건을 잡는 클레이가 앞뒤 시리고 까인드 웰에 특별한 투자래 행자 시즌 오 러브 바래 투자래 시즌 오 러브 데 아이가 공을 잡으면 클레이아 버러 호 까인에 운동선수 악사드 마을에 마이크를 잡으면 마이코 까인에 밥실에 연예인 루비냐 하다 마봐너 미나민 미 머래 이러면. 노비냐담아가퇴거시라고생각합니다.필레이메로뒈바데.퇴거시라고필레이메로생각합니다.뒈바데.나우피러영피른선생님.되게로클래야케덴고까임메서인시아마핏레이메.돈은부자.빠상고까임메서인따테핏레이메.소래하레고위미합니다.아데이베싸우마데.에이러케덴소인시아시아마오아데이베싸우나버.너.피러빠싼소인다따테오아데이베포싸우마데. 아이 앞에 노는 클레이시 마차 자래뒤 물건들이 시리가 클레이시 마차 타래 례비리래가 꽐래 모두 아롱아래 아이의건강클리의짬마친เนาะပြီးတော့ဟင်းဖို့ပျော်ရွှင်ခြင်းဒါတွေကိုစဉ်းစားက하는마음ဒါ고리고မျှလို့နဲ့တွေးထောတဲ့စိတ်ကလေးတွေစေတနာတွေသူတော်ဤတာဆိုတာပါဝင်တယ်လို့ပြောတာဒီလိုစေတနာတွေပါဝင်ပါတယ်တဲ့ခလေးရှင်းမှာခြားထားတဲ့ပစ္စည်းတွေအလုံးအား클리의짬 마, 마친ပျ친ော레레်ရွှင်ခြင်းဒါတွေကိုညီမှန်းတဲ့စိတ်တွေစေတနာတွေပါဝင်ပါတယ်တဲ့အဲ့တော့မေကုံးကိုဖတ်ကြည့်အောင်မေကုံးကပါလဲကြီးော့게들어가알ဒီခ대고ဝင်ရောက်မဲ့ มันได้หาวชวยบากาเป็นหน้า nah ชื nia, ่อเลยเนาะดิมาชื nature, ่อเลยหอดะหอกาเยชื่อมาบาชื่อเลยคลีชื่อมาถ่าหาได้ปิซซี่ด้วยเยกวั่ละพี่รออาล้องว่าคลีเยจ๊ะมาอีซอรอเบเตคูเถิงกาวมะเลยจิจิเอานัมเบอร์1ก็บาเปียวเลยอูมีนึนทารือจีมันเดเบก็รอมะดูเบมแมเนาะอูมีนึนทารือจีมันเดเบก็รอมะดูเบมแมเซกาดึนทายางฮาจีมันยองนีก็ซงลินเบมแมอืมโมยางอึนทึบยอลฮาจีมันปองดึรันนีก็ทูชาเบมแม 분위기는비슷하지만아니타레리삐신레리가신두비매서봐핏믈래응?클레이의쉐마타레삐씨레리가어댑베가တော့မတူပေမဲ့အားလုံးကတော့클레이예디ចမ်းမချင်းနေပျော်ရွှင်ခြင်းတွေအတွက်ကိုယိမ့်မှန်းတာဆိုတော့အဖြစ်ကနံပါတ်1ကအဆင်ပြေဆုံးဖြစ်မှာပါเนาะအဲ့တော့အဖြစ်ကနံပါတ်1ဖြစ်ပါလေ I mean 다른지만 ท่าท้าได้ปิสซีบอลโลงโนไมค์โตตะคูเนี่ยตะคูเดิบใบดิไม่ตู่โดยไปแมะอะไรอีกอกลงว่าบาแหละคลีเนี่ยจ้ํามาชิ้นนี่ปล่อยชื่นชิ้นนี่อยู่ยิ้มหน้าเนี่ยหาดิอตู่ๆเวะขึ้นแต่เจ้าอภิญา่นัมบ์ติ๊ดขึ้นไปได้น้าตะบုတ်จิจิเมเนาะน้าตะบုတ်ก็จ่ารออีกเรแนยองวากัทึนกอดิซาบัยเอจองยาเนตูดาอ่ะเดเยจิจิออคงอึนบูจากาทเวนึนกอซึล ボールーンガーတဲ့ตะเทဖြစ်တယ်ဆိုတဲ့ဟာကိုအဓိပ္ပာယ်ဆောင်ပါတယ် উই မီဟမ်နီတာဟုတ်လားဘောလုံးကตะเทဖြစ်မယ်လို့ပြောတာလားตะเทဖြစ်တာဟာဘာကြီးလဲဒုံကตะเทဖြစ်ရမှာဟုတ်မခုံလို့ပြောတဲ့အတွက်ကြောင့်မလို့မှားတယ်နံပါတ်နှစ်ကြည့်ကြရအောင်아이가물건을많이잡으면더좋습니다คลีကปิสิတွေအများကြီးก่ายมั้ยဆိုရင်ပိုကောင်းတယ်အဲ့ဒီအကြောင်းอย่างอ่ะဒီแท้มาไม่ป่าวဟုတ်တယ်เนาะคลีကปิสิတွေကိုအများကြီးก่ายရင်ပိုကောင်းมั้ยဆိုတာလည်းဒီแท้มาไม่ป่าวอ่ะ

될것이라고생각합니다.바일에필레이메로띄바레.에러시아마필레이메.마이크가이엔시아마필레이메로띄래서တော့ဒါလည်းမဟုတ်.မိုက်ကိုင်န်ပါဖြင်မလဲ?ယောမင်းဖြင်မယ်လို့ပြောထားတာ.ဟုတ်တယ်ဟုတ်.အဲ့တော့အဖြေရရောတော့ဘယ်လောက်ဖြင်မလဲ?နံပါတ်3ဖြင်ရမှာပေါ့.နောက်ပုတ်စာကြကြည့်အောင်.အောက်ပါတော့ဖတ်ပြီးတော့တဲ့မိ गो မျိုးကိုဖြေပါ.သောင်း을읽고무릎에덮하십시오.ကြကြည့်အောင်. 저는 일 때문에 외국에서 삽니다. 마가 러장모로 일 때문에 러장모로 발에 외국에서 삽니다. 비바마니 발에 여기는 디니아 가로. 알어 난 그냥만 이래 보노. 디니아 디나 가로 보. 디 마가로 언제나 여름입니다. 미랜루야 래루야뒤 만에 그냥 온이라니만 보노. 미아디야뒤셔래 저와 아이들은 ကျမနဲ့ကလေးတွေကတော့ကိုရီးယားရဲ့ကိုရီးယားရဲ့ကော်လာဖြစ်ပါတယ်တဲ့ကျမနဲ့ကလေးတွေကကိုရီးယားရဲ့ဘလဘလဘလဘာလဲတော့မသိသေးဘူးပေါ့နော်အထူးသဖြင့် to keep အထူးသဖြင့်ရပွန်ကိုချီပင်း은ဟလာပရဲ့ပန်းတွေပွင့်တဲ့ဘုံ၊နှွေဦးနဲ့သံဖုန်을볼수있는양방네တិပင်းတွေကိုမြင်နိုင်တဲ့သံဖုန်ဆိုတာကတិပင်းအရောင်ချင်းဖြစ်ပါတယ်တិပင်းအရောင်ချင်းကိုမြင်နိုင်တဲ့ 가을이그립습니다.뇌사우우와ล้วนมาเร.사우우고ล้วนมาเร.디마ล้วนเน해서즈가시마.주마루와미얀마마사우우고ล้วน네라고보여드많라.코리아가이네카우해바레.เนาะ.알어사우우고ล้วน네소여인가을이그립습니다.투드피ຫຼ빠တဲ့ပန်းတွေပွင့်တဲ့뇌우예삐러뜨쁜တွေအယောင်ပြောင်းတဲ့사우우고ล้วนมาเรတဲ့.그런데 다, 다비 메레, 다네 메레, 오늘 디네, 다네 디네마 한국에 계시는 코리아마 시레 아버지에게서 페 시간에 다네 디네리 코리아마 시에 페 시간에 소포가 왔습니다. 바세야우라바레. 아버지가 그리신 페야 예수의 계래 고향의 사계절. 사띠면의고의사띠의우루4바เนาะ사하게저사스라레오봬라.아라요디우루4쿠버เนาะ우루4바예그림이었습니다.버지가ဖြစ်바래.아페고라예인쇠태네버지가ဖြစ်데.애리버지가바오예인쇠태라레.우루4바아고예타라데.레야디버지가ဖြစ်바래데.아이러저는고향의사계절을선물해주신 ကျမကဇာတိရဲ့ဒီလေးရာတီကိုလက်ဆောင်ပေးခဲ့တဲ့အဖေကိုကျေးဇူးတင်မိပါတယ်။နော်။ကိုကကိုရဲ့နိုင်ငံရဲ့ယာသည်ဥရုကိုလွမ်းတဲ့အချိန်မှာကိုရဲ့အဖေကဒီယာသည်ဥရုပုံပ ཅ ီကားကိုပို့လာတဲ့အတွက်ကြောင့်မို့လို့ဒီပုံပ ཅ ီကားကိုလက်ဆောင်ပေးတဲ့အဖေကိုကျေးဇူးတင်ပါတယ်တဲ့။အဖေကိုကျေးဇူးတင်တယ်လို့ပြောလဲအဘေါ်ကြီးကခုမ왔습니다။ကဗဲနော်။ အဲ့တော့ကျမတို့မြန်မာစကားမှာကိုနဲ့သုံးတဲ့စကားတချို့တွေကကိုရီးယားမှာကနဲ့သုံးတာရှိတယ်ဒါတွေကိုကျမတို့မှတ်ထားရမယ်เนาะအဲ့ဒါတွေကိုဖြောက်ပြီးပြောလို့မရအောင်ထည့်ပြောပေးရမယ်အဲ့တော့မေးခွန်းဖြေကြည့်ကြအောင်기역에들어갈알맞은말을고르십시오가를ဝင်အောင်ဝင်အောင်ရွေးပါ가변나씨လေဒီမှာ가ဒီမှာရှိရအောင်ကျမနဲ့ကလေးတွေကကိုရီးယားရဲ့콜လက်တယ်ဘာဖြစ်မလဲ이르걱정했습니다얼럿တွေကိုစိုက်ပုံနေတယ်ကျမနဲ့ကလေးတွေက얼럿တွေကိုစိုက်ပုံနေတယ်တဲ့ဟုတ်လား မဖြစ်နိုင်ဘူးเนาะခလေးတွေเนี่ยကိုเน่ကအလောက်ကိုစိတ်ပူနေတယ်နောက်တစ်ခုက جماعه เนี่ยခလေးတွေကကိုရီးယားရဲ့စိုင်းဝါ으잊었습니다ကိုရီးယားမ아니게래ကိုရီးယားဘွားအဲ့ဒီဘွားကိုမိသွားပြီတဲ့မိသွားတာမဟုတ်ဘာဖြစ်နေလဲလွမ်းနေတာလွမ်းလို့ကိုမဟုတ်တယ်မှလားလွမ်းနေတယ်ဆိုရပါတယ်ဟုတ်တယ်เนาะ그립스입니다ဆိုရပါတယ်အဲ့တော့မိသွားပြီဆိုတာကြီးကမဖြစ်နိုင်ဘူးပြီးတော့ S 1> <S 1> 친구와자주연락합니다.고리암아실에등애진네맞자크나샙떠 래, 래, 래.등애진창태려인디나혹가스가이네샙샙룩쎔며비러.고래소라어메단시이리나혹리네챙사찌야라소라등애진네어메단샙떠래소라래마피트나요.เนาะ사계절을많이생각합니다.사계절을많이생각합니다. 야디우루2ခုเนาะ례디하고마니생각합니다.아냐지신다래서라봐래3야다고줘라.아로야디우루2ခု고3리야니다.주마네주마의클래스들이가코리아의야디우루고3야니다.เนาะ어투다피디야디네디야디고ล้ว안네라고줘래트어자몽로.아피야넘버6피야바마.피야넘버6ဖြစ်바래.아이러나르보지지야오.나르보가자러이글의내용으로알수있는것 ဒီဆာပိုက်ရဲ့အចောင်းရအចောင်းရထဲမှာအိုင်ဆူ있는거အចောင်းရထဲမှာទីနိုင်တဲ့ဟာအចောင်းရထဲမှာទីနိုင်တဲ့ဟာဆိုတာကဘာလဲအចောင်းရထဲကနေကွာမှန်းဆရမှာဒီအចောင်းရထဲကအတိုင်းလာမှာမဟုတ်ဘူးသိရမလားအိုင်ဆူ있는거ဒီအចောင်းရကိုဖတ်ပြီးတော့ကိုမှန်းဆတွေးတောလိုက်လို့ရမဲ့အရာဆိုတော့ကြည့်ကြည့်အောင်아버지는자주계절그림을보내줍니다.패이가마찬가지야디우루뽕 ளே ပို့ပေးပါတယ်ဟုတ်လား ဒီထဲမှာအဲ့လိုအကြောင်းရာကိုကျမတို့မှန်းဆလို့ရလားအဖေကအမြဲတမ်းဟောပကြီကားတွေရာသီဥတုပကြီကားတွေပို့ပို့ပင်းနေတယ်ဆိုတာမျိုးမှန်းလို့ရသလားမရဘူးเนาะအမြဲတမ်းပို့တာမဟုတ်ဘူးဒါနဲ့ဒီနေ့မှပို့လာတယ်ဆိုတာပဲပါတာ쟤가사는곳에꽃과단풍이아름답습니다제가사는곳저가꿈နေနေတဲ့နေရာအဲ့လို뇌ရာသီပဲရှိတဲ့နေရာပေါ့เนาะကျမအခုနေနေတဲ့နေရာမှာတဲ့ပန်းတွေ widetilde 향방정치နေ야ຫຼ াড় တဲ့အမြဲတမ်း뇌야디လို့ပြောထားတယ်ဟုတ်တော့ဘယ်နာမှာလဲ အဲ့တော့မြေရန်ွေရည်လို့ပြောထားတဲ့အတွက်ကြောင့်မလို့ပန်းနေတစ်ပင်အောင်ပြောင်းတာတွေမရှိနိုင်ဘူးဒီဟာကျတော့မဖြစ်နိုင်ဘူးပေါ့နောက်တစ်ခါကပါလဲကျွန်은아버지와이곳에서함께살고싶습니다.지만အဖေနဲ့ဒီမှာအတူတူနေချင်တယ်။အဲ့လိုပါလား။အာဒီဒီမှာအဖေလည်းဒီလိုလာရင်ကောင်းမယ်ဆိုတာမျိုးမပါတဲ့အတွက်ကြောင့်မလို့ဒါလည်းမဖြစ်နိုင်ဘူး။ဟုတ်တယ်နော်။ 저는아버지와이곳에서함께살고싶습니다.주마가디니야마디푸누야디베시레디나이간마두루내진네라고ပြော다ဖြစ်တဲ့အတွက်넘애 4. 저는소포를받고주마가디파셀을락칸야시비레나옴마아버지의사랑아페의며딸고느꼈습니다.감사라이미바레.เนาะ주마가파셀을락칸야တဲ့အခါမှာအဖေရဲ့မြတ္တာကိုခံစားမိတယ်.ဒီမှာ봐ပြောထားလဲဇာတိမြေ의၄00디 ဒီကောင်ကိုပို့ပေးတဲ့အဖေကိုကျေးဇူးတင်မိတယ်အဖေကိုကျေးဇူးတင်တယ်ဆိုတာပါလဲအဖေရဲ့မြတားကိုခံစားမိတာနဲ့အတူတူပဲဖြစ်ပါတယ်အဲ့တော့အဖေကဒီကောင်ဖြစ်ရမယ်အဖေကနံပါတ်၄ဖြစ်ပါတယ်အဖေကနံပါတ်၄နော်ဒီဟာကကြတော့ဘာထူးကြလဲဆိုတော့아이스있는것သိလားမှန်တာတွေမှားတာတွေရွေးထိုင်တာမဟုတ်ဘူးဒီစာဘိုက်ကိုဖတ်ပြီးတော့ဒီစာဘိုက်ထဲကနေကိုတိနိုင်တဲ့အချက်အလက်ကိုသူက mê တာဖြစ်တဲ့အတွကြောင့်မလို့အခုလိုမျိုးဓာတ်ရိုက်မဟုတ်ဘဲနဲ့မှန်းဆတဲ့အဖေမျိုးဖြစ်ရပါတယ်အဖေကနံပါတ်၄ဖြစ်ပါတယ်လေ့ကျင့်กันကြည့်ကြအောင်ဟင် 가을이그립습니다.사우야디고 loan 내.사우야디고 loan 내.မြန်မာဘာကို loan 내လို့ပြောရမလား။ကိုရီးယားမှာက loan 내 ਨੇ ပြောပါတယ်။ဒါလေးမှတ်ထားရမယ်နော်။ကနဲ့ပြောတယ်။ပြီးတော့အဖေကိုကျေးဇူးတင်တယ်။အဖေကိုကျေးဇူးတင်တယ်။아버지가고마워요.아버지가고마고마워했습니다.အဖေကိုကျေးဇူးတင်ခဲ့ရတယ်။အဲ့လိုပြောတဲ့အခါကျရင်고맙다가오동네그립다가이가오동네ဆိုတာမှတ်ထားပေးပါနော်။နောက်ပြီးတော့ 돌이라고합니다.이라고합니다.로코바레.로코바레ဆိုတော့ဒါ봐တော့ခုနာမည်ပြောပြီးတော့မမောင်လိုခေါ်ပါれ။မမလိုခေါ်ပါれပြောရင်လေ이라고합니다တုံးလိုက်ရတာပေါ့နော်။ဒီမှာ돌ကအသက်ပါတဲ့အတွက်ကြောင့်이라고합니다လို့တုံးထားတာ။တကယ်လို့ရှေ့မှာရှိတဲ့မမဆိုတဲ့နာမည်ဆိုရင်မမဆိုဘယ်လိုပေါင်းမလဲ။မမဆိုဒီလိုပေါင်းနိုင်မလား။အဲ့တော့အသက်မပါဘူး။အသက်မပါရင်တော့မမရာကို합니다လို့ပြောရမှာပေါ့။ นาะราโกฮัม니다이라고합니다다시래 लो ขอบาเดဆိုတဲ့အတိုင်းပဲပြီးတော့ทเวกอช이라고생각합니다 dilo myo 피랬메လို့ยะไลเมလို့အစင်ပြေလိเมလို့ထင်ပါတယ်အဲ့တော့메လို့ထင်တယ်ทเว다ဆိုတာဖြစ်တာဆိုတော့ยะတယ်ဆိုတဲ့အတိုင်းပဲပြောတာပေါ့เนาะအဲ့တော့ยะเมလို့ထင်တယ်피멧메လို့ထင်တယ်ဆိုရင်รากอช이라고생각합니다တော့လို့ยะတယ် dilo myo 피멧메လို့ထင်ပါတယ်ဆိုတာမျိုးยะမယ်เนาะအဲ့တော့ဒီနေ့သင်ခန်းစာဒီမှာやっထားမယ်သင်ခန်းစာအစ်တမှာပြန်တွေ့မယ်เนาะ အလုံးလေးပြင်ပန်းနေကြပြီလားအဲ့တော့နောက်ဆုံးပို र ह र ह ့မှတ်မိသွားအောင်တစ်ခါတော့ထပ်ပြီးတော့ပြန်ပြီးတော့အဲ့လိုမျိုးလေ့ကျင့်ကြရအောင်เนาะဘာတွေရှိမလဲဆိုတော့နားထောင်မှုမေးခွန်းတွေဆိုရင်ဒီမေးခွန်းတွေကိုအတန်ဖိုင်တွေကိုနားထောင်ပြီးတော့ကိုရီးယားလိုလိုက်ပြောကြည့်ပါပြီးတဲ့အခါကျရင်အတန်ဖိုင်တွေကိုပဲနားထောင်ပြီးတော့ဗမာလိုလည်းပြောကြည့်ကြည့်ပါပြီးရင်ကျမတို့ထုတ်ပေးထားတဲ့အရေးကြီးတဲ့စကားလုံးတွေနေလေ့ကျင့်ခန်းတွေကို အံအားကောက်စီလောက်ဖတ်ထားဗောအလွတ်ကျန်နိုင်မယ်ဆိုရင်ပိုကောင်းတာဗောနော်အဖတ်မီးခွန်းနေလဲအတတိုင်းမယ်ဖတ်တဲ့စာပိုက်တွေစာပိုက်တွေကိုကိုရီးယားလို့ဖတ်မယ်ပြီးရင်မြန်မာလို့ပြောကြည့်မယ်ပြီးရင်အရေးကြီးတဲ့စကားလုံးတွေနေနောက်ပြီးတော့၄ဂျင်ခံနေအဲ့ဒါတွေကိုအာအလွတ်ကျက်ထားလိုက်ပါเนาะအားလုံးပဲကျေးဇူးတင်ပါတယ်